बैलानी खबरतों के तफसीला अड्डो सिटी का हिंगमुंगा फ्लाइंग स्कूल एशियन एकेडमी ऑफ एरोनॉटिक्स मसिकत बेलमुगा सिविल एविएशन के बुढ़ती इहमाल तक हुरिकम ऑडिट रिपोर्ट दक्काफी में ऑडिट रिपोर्ट की रेगुलेट कुरुमुगा सिविल एविएशन अथॉरिटी कोफावा मसिकतों के ऑडिटिंग हदायदिरमा ट्रांसपोर्ट मिनिस्ट्री ऑडिट ऑफिसगा इदमा गुलिकिंग तैयार कुरी ऑडिट रिपोर्ट में ऑडिट रिपोर्ट का बालाफने देहास आशारा कुरिंग हिंगाफवा कंकमा देहास विहिग कुरिंग हिंगाफवा कंकंग फुर्तमकमकंग ऑडिट रिपोर्ट का बुनेफनी सिविल एविएशन अथॉरिटी के स्टैंडर्ड ऑपरेटिंग प्रोसीजर आदि लाइसेंस इंस्पेक्टर हैंडबुक का बयान कोफावा गोतंग इंस्पेक्शन आदि ऑडिट ता कुरम गोस्फावा कमा आदि को मेहरको फ्लाइंग स्कूल के मतिंदा बोट तो के तिंबाकुले एब्बयावरे गिना आददिग मतिंदा बोट तो के एयावर्डिनेस दिरासा कोफावा कमा आदि हरको एफहर मेंटेनेंस आदि कंटिन्यूइंग एयावर्डिनेस गुलिगिंग एशियन गवायदा हिल माफ करवा एविएशन गवादा एगोतंग अमल कोफावा मेंबर बेलुमा कुरिवे ऑडिटा एटीओ ऑडिट अथॉरिटी कोफावा कमा अदे गुलुंगुरे मसिकता फाहा कुरम गोस्फावा कमा देहा सशार बनहर एटीओ ऑडिटुगा इतुरु दे इंस्पेक्टर बेनुवा कमा मोल्डिस सिविल एविएशन अथॉरिटी फाहा कोफा वेनमेस याददु हिसाब कोफावा गोतुंग अथॉरिटी के ऑडिट रिपोर्ट ना ऑडिटा गुले इतुरु लेक्युं तकुंबेस एंगिंग नेकमा एविएशन गवायत का खिलाफ मुन जोरिमना कुरमा साफ उसूले खंडनाला दिगु मुद्दते सिविल एविएशन अथॉरिटी हेद को फावाकमवस ऑडिट रिपोर्ट का पुनेफवे एगोतन देहास एवन आहारुन देहास विहिवन आहारुगे सितंबर मुगनियलंग अमल कुरम गोस्फावा मैनुअल का बयांकुरा कवादा खिलाफ अमल तकी देहास अशारें देहास विहिवन आहारा दिमिद अमल कोफावा एविएशन गवायद के मादा तका सीधा गुल मेन्ने मैनुअल लेकमा आदि मदनी वैगे दतुरफतुर के गानूना सितंबर 30 देहास विहिम फिशिंग अमल कुरमुंग एसफावा एमसीआर देहास माफ करवा एमसीआर नवार ट्रांसिशन रूलिंग जुर्मना कुरवे एम बोर्ड अददकी फसला करुफिया कमा पुनेफवे एकमुके अददकी ए कमर्शियल फ्लैट लाइसेंस तमरीन दरिवरे गातु नगा कोस फीयवरिंग निस्बतुं कुड़ा अददे कमविस फाहा कुफावे सुखी दायरा के खिदमतरिना तौलीमी दायरा का हरकतरवा मौजफों के मुसारा बुड़कुरंग अन्नहर के बजट का खिमनाने कमा रईस इब्राहिम मसोली विदाल विजय अलिफ अलिफतुला कुरम गिंदवा दतुरफुलगा उकुलहु रयतुन्ना बदल कुरबा रईस विदालवी राज्य का मासे के कुरम गेन जेहनी अगुहेयो को लिबे डॉक्टरों कमा देहास्य का विस्वनहर तैयार कुरमुंदा बजट के मसिकतुगा डॉक्टरुन्ना मुदरसुं के मुसारा बुड़कुरमटका बजट का खिमना वाकमविस रईस विदालवी अदे एडुकेशन दायरा के मौजफों के मुसार विस बुड़कुरा निमाफ वाकम रईस फाहा कुरवी एकम के तफसील फौं हाम कुरबान कम विस रईसुल जमहूरिया बनी विदालेफ मी सरकार आबदेस उन्नानी रयतुंगे खिदमतुगा कमशा आदमी रयतुंगे सरकार कम रईसुल जमहूरिया इब्राहिम मसोली विदाल विजय मिह विदालवी अरियतुल उत्तरबुरीगे हारशकंग ये फेटवे देदुगे दतुरफुलगा उकुलहा बडागिंग रशुगे रयतुन्ना बदल कुरबा देक्केवे वाहक फुलगा उकुलहु कन्वेंशन सेंटर वाहक दक्कमु उकुलहु कन्वेंशन सेंटर वाहक दक्कम रईसुल जमहूरिया बनी कोविड के सबुं राज्य के इक्सोद लिफावा गेलुम के एम्मे बोर्ड असरे कुफा बनी उकुलस्पद आमदनी होदमा फतुरकम भरोसावा रत्तककम अदिम सरकार रयतुं गुಳಿಗೆಂ कुरे मसेकतुं कोविडुं अरागनवेन कमगे उम्मीद एगौमतगे लिस्टुगे कुरीगा राज हिमिनिफावा कमविस रईसुल जमहूरिया विदालवी बदल कुरमगा उकुलह काउंसिल के कंबड़ मुंत बनी रईसा हिस्सा कुरफाफा अदि उकुलह बेनुंबा कंकं कोदिवान कमगे उम्मीदी जवाब रईस के फरातुन लिबुन कमविस उकुलह काउंसिल बनी फाहा कुफा मेमोगे हावन दोहो रयतुंगे मजलिव के रईस मोहम्मद नशीदुद्दीन हमला या गुಳಿಗೆಂ इतुरु देमीह का दावा कफी प्रोसिक्यूटर जनरल के ऑफिस पब्लिक प्रोसिक्यूटर अहमद शफी विदालवी मेमोगे हावन दोहो रईस नशीदं अमाज को दिन हमला के मसला का इतुरु बैक मचा दावा कुरमा नवार अक्टूबर देहास 21 क्रिमिनल कोर्ट हुशाल अफवाकमा ए मसला का दावा कुफावनी हालिफ मड़दु बहार के अब्दुल अलीमनिका हालिफ होरफुशी अलनासगे मोहम्मद तस्लीम के मचा एमुना कुफावनी टेररिज्म मना कुर्म के कानून के दशुं टेररिस्ट जमात का तायद कुर्म के कुश के दावा ए मसला का मेग कुरिंग हाय मेहुना दावा कुफावे ए गाफली विलिंगली हुदुरुवागे फहमी अली अलिफ अलिफ मालुस असरीगे मोहम्मद नाजिम मीमु कुदेही माफ करवा
ಮೀಮು ಕುದೆಗೆ ಇಸ್ಹಾಗ್ ಅಹಮದ್ ವಾವತಿನದು ಹಿಯಾ ಅದುಹು ಮೊಹಮ್ಮದ್ ರಶೀದಾ ಏನಾಯ ಫಿಲಂ ಎಹೀವಿ ಮೀಮಲಿಫ್ ಫೇರುಗೆ ಮುಜಾಜ್ ಅಹಮದ ಸಾಕಲುಗೆ ವೆರಿಫರಾಕಮವ್ವ ಗಾಫಲಿಫ್ ಕೊಂಡೆ ಫೊಳೆಮಾಗೆ ತಹಮೀನ್ ಅಹಮದ್ಗೆ ಇತರುಂ ಬೊನ್ ಸಾಕಲುಗ ಹರುಕುರಿಕಮ ಬುಣ ನೂನ್ ಮಣದು ನೂರಿಗೆ ಅಲಿ ಹೈಶುಮ್ಗೆ ಮಚ್ಚ ಹಮಲಾ ದಿನಮುಗ ಇಸ್ಕೊಂ ಉಳುನುಕಮ ಬುಣ ಇಸ್ಹಾಗ ತಿನ್ ದವಾಯ ಬಣಿ ಕೊಫ ei gowatakiti ehen tanaka gendumuge dawaya terrorismge amale kurma revumge dawa terrorismge amalen hingumga bairumge dawa gowatakiti ehen tanaka gendiyuma terrorismge amale kurma revumge ku sabit vejenama barahara fanarahara dimuge jal hukumen annane kamaves mani faha kufa adi terrorismge amalen hingumga bairumge dawa sabit vejenama annani satarahara vihihara dimuge hukume fahumiga macha kufa wani terrorismge amalen hingumge bairumge kushuge dawa ekushge adabaki satarahara vihihara dimuge jal hukume nazimge macha kufa wani terrorismge amale kurma revumge kushuge dawa ekushge adabaki barahara fanarahara dimuge hukume hulmalega flat aladen kamabune बाइक यातुं मकरा अखिलतुं फैसात ले मसलागा सीलेफ के मैनेजिंग डायरेक्टर अहमद मूसा मोहम्मद अम्मटी बंदुं दोकोलाफे ಅಮ್ಮಟಿ ಬಂದೊಂದು ಕೊಲ್ಲಿ ನಮ್ಮವೆಸ್ ಪಾಸ್ಪೋರ್ಟ್ ಹಿಫಾಟ ಫೋತುಮುಂ ಏನಾಯ ಬೇರ ಫುರಾಗನೆ ನುತೆವೇನೆ ಕ್ರಿಮಿನಲ್ ಕೋರ್ಟುಂ ಏನಾ ದೂಕೊಲ್ಲಿ ದತ್ತೆಯಕ ಅಂಹಿಂ ಕೊಕ್ಕೊಯಕು ಜಾಮೀನ್ಕೊ ಶರುತ್ತಕಾಯಕು ಹೇಕಿನ ನುಫೂಸ್ ನುಫೋರು ಮಶಾ ರಶುಂ ಬೇರ ನುತಿಯು ಮಶಾ ಅದಿ ಕೊಮ್ಮೆ ದೋಹಾಕು ಹೆಂದುನು ನುವಗಡಿ ತಿರಿಹ ಕರೆಕ್ಷನ್ ಸಂ ಹಾಜಿರುವಮಂ ಏನಾಯ ಶರುತು ಕೊಫ್ಫವೆ ಅಮ್ಮಟಿಗೆ ಮಚ್ಚ ಸಾಳಿಸ್ತೆ ದವಾ ದೌಲತುಂ ಕುರಾಯರು ಎ ದವಾತುಗೆ ತೆರೇಗ ಹಿಮೆನನಿ ಹಿಯಾನ ತೆರುಮ್ಗೆ ಕುಶುಗೆ ಬಾರ ದವಾಯಕ ಹಿಯಾನ ತೆರುಮ್ಗೆ ಕುಶುಗೆ ಫನ್ಸವಿಸ್ ದವಾಯಗೆ ಇತುರುಂ ಹಿಯಾನ ತೆರುಮ್ಗೆ ಕುಶುಗೆ ಫಸ್ ದವಾಯೆ ಮಿಹುರಿ ಹಾ ದವಾತ ದೌಲತುಂ ಇವ್ವಾ ನಿಮ್ಮಾಲೆ ಫವನಿ ದೆ ಅಡುವೆ ಹುಮಕುಂ ಏಕಮಟ್ಟ ಕಾಫರತ ಮಾಡೆ ಹುಂ ಬಾವಾ ಫವನಿ ಮಿದಿಯ ಸೆಪ್ಟೆಂಬರ್ ಮಹುಗೆ ಬಾರ ವನ ದುವಹು ಎ ದುವಹುಗೆ ಅಡುವೆ ಹುಮ್ಗೆ ಇವ್ವಾ ಫವನಿ ವಿಹಿ ದವಾಯೆ ಎಹೆ ನಮವೆಸ್ ಎಹುರಿ ಹಾ ದವಾತಕಕವೆಸ್ ಏನಾವನಿ ಎ ದುವಹು ಇಂಕಾರು ಕೊಫ್ಫಾ ಏಗೆ ಫಹುಂ ಬಾಕಿಯುಂ ಅಡುವೆ ಹುಂತ ನಿಮ್ಮಾಲುಮ ಫಹು ತೇರವನ ದುವಹು ಬೇವಿ ಅಡುವೆ ಹುಮಕ ದೌಲತುಂ ಏನಾಗೆ ಮಚ್ಚ ದವಾತಂ ಇವ್ವಾ ನಿಮ್ಮಾಲುಮುಂ ಎ ಹುರಿ ಹಾ ದವಾತಕವೆಸ್ ಏನಾವನಿ ಇಂಕಾರು ಕೊಫ್ಫಾ ಏನಾಗೆ ಮಚ್ಚ ದೌಲತುಂ ಕುರಾಮಿ ಸಾಳಿಸ್ತೆ ದವಾ ಸಾಬಿತು ವೆಚ್ಚನಮ ಫಸ್ತೊಳಸ್ ಫಸ್ಸಹಾರು ದುವಹುಗೆ ಜಲು ಅದಬೆ ಕಂಡೇಳೇನಕಮ ದೌಲತುಂ ವಣಿ ಮೀಗೆ ಕುರಿಂ ಬುಣಫಾ ಅಮ್ಮಟಿ ಫಿಲಾಗೆ ಗುಳೇತಿ ಏನಾ ಹೋದನ್ ದೆಹಾಸ್ ನವಾರವನ ಹರುಗೆ ಏಪ್ರಿಲ್ ಮಹುಗೆ ತೆರೇಕ ಇಂಟರ್ಪೋಲ್ ರೆಡ್ ನೋಟಿಸ್ ನೆರಫವಣಿಕೋ ಏನಾ ಹಯ್ಯರು ಕುರಿಕಮಂ ಇಂಟರ್ಪೋಲ್ ಫುಲು ಹೊಣ್ಣಂ ಎಂಗಿ ಮಿದಿಯ ಫೆಬ್ರವರಿ ಮಹುಗೆ ತೆರೇಕ ಏನಾ ಹಯ್ಯರು ಕುರಿ ಲಂಕಾಗ ಫಿಲಾಗೆ ಗುಳೆನಿಕೋ ಅಮ್ಮಟಿಗೆ ಮಚ್ಚ ದವಾ ಕುರಂ ಫೊಣವಾಫವಣಿ ಹುಳುಮಾಲೇಗ ಹೌಸಿಂಗ್ ಯೂನಿಟ್ ತಕೆಂ ಹೆದುಮ ದುಯಿಸತ್ತೆವ್ರೆಗಿನ ಮೀಹುಂಗೆ ಅತುಮ್ಮ ಕರ ಹೀಲತುಂ ಬೊಡತಿ ಅದತಕಗುಂ ಫෑಸಾನಗ ಎ ಫෑಸಾಯಂ ಹಿಯಾನೆತ್ತೆಡು ವೆಫವಾತಿ ಅಮ್ಮಟಿಗೆ ಮಚ್ಚಂ ಹಿಯಾನಾತುಗೆ ಸಾಳಿಸ್ತೆ ದವಾಯ ಕುರಂ ಫೊಣವಾ ಏನಾ ಬಂದುಗ ಬೆಹೆಟ್ಟಿ ಹೆಕ್ಕನ್ ನುಫೂಸ್ ಫೋರುವಾಣಕಮಶಾ ಮುಜ್ತಮಾ ನುರಕ್ಕಾ ವಿಧಾನಕಮ ಬುನೆ ನಮ್ಮ ವೆಸ್ ಮಾಲೇಂ ಫುರಾಗೆ ನುದಿಯುಮ ಶರತ್ಕೋ ಕ್ರಿಮಿನಲ್ ಕೋರ್ಟುನ್ ಜೂನ್ ಮಹುಗೆ ಸತಾರವಣ ದೂಹುವಣಿ ಏನಾ ಬಂದೊಂದು ಕೊಲ್ಲಾಫಾ ಎ ಅಮುರು ಹೈಕೋರ್ಟುಗ ದೌಲತುಂ ಇಸ್ತಿಯುನಾಫ್ ಕುರುಮುಂ ಅಮ್ಮಟಿಯಕಿ ಬಂದುಗ ಬಹಟ್ಟನ್ ಜೆಹೆ ಮೀಹೆಕ್ಕಮ ನಿಮ್ಮ ಏನಾ ಹಯ್ಯರು ಕುರುಮ ದೌಲತ್ಗೆ ಮಚ್ಚಂ ಹೈಕೋರ್ಟುಂ ಅಮುರು ನೆರುನೋ ಎ ಅಮುರುಗೆ ದಶುಂ ಬಂದುಗ ಹುರಿ ಅಮ್ಮಟಿಗೆ ಬಂದು ರಿವಿ ಕುರುಮ ಜಿನಾ ಇಜ್ರಾತ್ಗೆ ಕಾನೂನುಗೆ ದಶುಂ ಲಾಜಿಂ ಕುರಾತಿ ದೌಲತುಂ ಮಿಫಹರು ಕ್ರಿಮಿನಲ್ ಕೋರ್ಟಂ ಹುಷೇಳುಮುಂ ಇತುರು ಶರುತ್ತಕೆ ಮತಿಕೊಫ ನಮವೆಸ್ ಬಂದುಂದು ಕೊಲ್ಲುಮಂ ಅಮ್ಮಟಿ ವಣಿ ಎದಿಫಾ ಎಗೊತುಂ ಕೋರ್ಟ್ ಅನ್ವತ ದೌಲತ್ಗೆ ಇದಾರಾಯಕ ಕೊಮ್ಮೆ ದುವಹಕು ಹಾಜಿರುವಾನ್ ಜೆಹೆ ಗೊತ ಶರತ್ ಕೊನ್ನುವತ ಕಫಾಲಾತ್ಗೆ ದಶುಂ ಮಿಹಕು ಜಾಮೀನ್ ವಗೆಂದು ಕೊಲ್ಲ ದಿನುಮವೆಸ್ ಏನಾ ವಣಿ ಎದಿಫಾ ಏಗೆ ಫಹುಂ ಎಬ್ಬಂದುಗೆ ಮುರಾಜಾ ಅಡು ಹುಮ್ಗವೆಸ್ ಅಮ್ಮಟಿ ವಣಿ ಏನಾಗೆ ದಾರಿನ್ ಜಾಮೀನ್ ಕೊಫ ನಮವೆಸ್ ಬಂದುಂದು ಕೊಲ್ಲುಮಂ ಎದಿಫಾ ನಮವೆಸ್ ಕೋರ್ಟು ನಿಮ್ಮಿ ಅಮ್ಮಟಿಯಕಿ ವಲು ದೊರಾಶಿಂ ವೆಸ್ ಫಿಲಾಫಾಣೆ ಮೀಹಕವಾತಿ ಏನಾ ದೂಕೊನ್ನುಲವೇನೆ ಕಮ ಹುಳುಮಾಲೇಗ ತಿಂಹಾಸ್ ಫ್ಲಟ್ ಅಳಾದೇಣಕಮ ಬುಣೆ ತಬ್ಬಾಯಿಗೆ ಅತುಂ ಬುಕಿಂಗ್ ಫೀಗೆ ಗೊತ್ತುಗ ಫෑಸಾಣೆಕುಮ ಫಹು ಫෑಸಾ ಆಂಬುರಾನು ದಿ ಅಮ್ಮಟಿ ಫಿಲಾಗೆ ಉಳನಿಕೊಂ ಏನಾ ರಾಜಗೆನೆಸ್ ಸಾಳಿಸ್ತೆ ದವಾಯಂ ಉಫುಲಾ ಏನಾ ಬಂದುಕುರಿ ಎ ಮಸಲದವುಗೆ ಶರಿಯೆ ನಿಮೆಂದೆಂ ಜಿನಾ ಇಜ್ರಾತ್ಗೆ ಕಾನೂನುಗೆ ದಶುಂ ಶರಿಯೆ ನಿಮೆಂದೆಂ ಬಂದುಕುರಾ ಮೀಹುಂಗೆ ಬಂದು ಕೊಮ್ಮೆ ತೀರಿಸ್ ದೋಹಕು ಮುರಾಜಾ ಕುರಂ ಜೆಹೇತಿ ಎಮ್ಮೆ ಫಹುಂ ಬೇವ್ವಿ ಅಮ್ಮಟಿಗೆ ಬಂದು ಅಡುಹುಮ್ಗೆ ಏನಾ ಎದಿಫವಣಿ ನುಫಿಲಾಣಿಕಂ ಕಶವರು ಕುರವೇಫದ ಫಿಯವರ್ತಕೆಂ ಅಳಾಫ ನಮವೆಸ್ ದೂಕೊಲ್ಲಂ ನಮವೆಸ್ ಏನಾ ಫಿಲಾಫಾಣಿಕಮ ಗಬೂಲ್ ಕುರವೇತಿ ಏಕಮತ್ ದೌಲತುಂ ಮೀಗೆ ಕುರಿನ್ ದೆಕೊಳು ಹೆದಿ ಅಮ್ಮಟಿ ವಣಿ ಗಿನ ದುವಸ್ತಕೆ ಬಂದೆನ್ ತಹುಗೀಗಂ ಹಾಜಿರುನುವೆ ರಾಜ್ಯಂ ಬೇರುಗ ಉಳೆಫಾ ಏನಾ ಹೋದನ್ ದೆಹಾಸ್ ನವಾರವಣಾಹರು ಇಂಟರ್ಪೋಲ್ ರೆಡ್ ನೋಟಿಸ್ ವೆಸ್ ನೆರುನೋ ಲಂಕಾಗೆ ಫುಲುಹುಂ ಏನಾ ಮಿದಿಯ ಫೆಬ್ರವರಿ ಮಹು ಹಯ್ಯರು ಕುರುಮುಂ ಜಹಿಗೆಂ ಎ ಮಾರ್ಚ್ ಮಹು ದಿವೆಹಿ ಫುಲುಹುಂ ವಣಿ ಏಕೌಮಕ್ ಗೊಸ್ ಏನಾ ರಾಜ್ಯಗೆನಸ್ಫಾ ಅಮ್ಮಟಿ ಕೋರ್ಟ್ ಗಬುಣೆ ಫವಾಗೊತುಂ ಏನಾ ಉಳುನಿ ಫಿಲಾಗೆನೆನ್ನು
ಲಂಕಾಗ ಉಳುನಿಯ ಗೌಮುಗೆ ಮೀಹಕ ಇಂದೆಗೆಂ ಸೀಲೈಫುಂ ಅಂಬುರಾ ಫෑಸಾನುದಿನುಮುಗೆ ಸಬಬುಂ ಗೆಲ್ಲುಂ ವಿ ಮೀಹುಂಗೆ ತೆರೆಯಿಂ ದುಯಿಸತಾತಿಂ ಮೀಹಕು ಕೋಟುಗ ದವ್ವಾ ಕುರುಮುನ್ ಸರುಕಾರುಂ ಮಸ್ಸಲಾಗೆ ತೆರೆಯವ್ವದೆ ದವ್ವಾ ಕುರಿ ಮೀಹುನ ಬದಲು ದೆಂವಣಿ ನಿಮ್ಮಾಫಾ ಏಗತುಂ ಫෑಸಾಗೆ ಬದಲ್ಗೆ ಇತುರುಂ ಬೋಹಿಯಾ ವಹಿಕಮುಗೆ ಮಶ್ರುವಕುಂ ಫ್ಲೆಟ್ ಗತುಮಂ ಎಮೀಹುನ ಫುರ್ಸತ್ ತೇಗೊತ ಕೋಟು ಬೇರುಗ ಮಸ್ಸಲವಣಿ ನಿಮ್ಮಾಫಾ ಅಮ್ಮಟಿ ಶರುತ್ತಕಾಯಕು ದೂಕೊಲ್ಲೀರು ಸೀಲೈಫ ಫෑಸಾ ದೆಕ್ಕಿ ಮೀಹುನಂ ಹುಳುಮಾಲೆ ವಿನರಸ್ ಅಪಾರ್ಟ್ಮೆಂಟ್ ಗತುಮವ್ವಣಿ ಹುಳುವಾಲಾಫಾ Adis faha kule me makhabur takenge bore na mes istiharu ke kuda waqtu kula fo batal kolana NWC Gava showroom Fassarwegen Hinga promo Femi Tarta Membrane Holia fittings Pumps Anniversary Vima Hinga promo Ekeni Promo Galibani 10% discount Femi Tarta 10% discount Libeye Fenta Hilo Hitmata 10% NWC Gava showroom Kado, titik yang arani ais baga ka. Huda baga. Hud benu bakru be nella dum migulani. Kam odver mi hadarwan do tik banfila diai. Eri mihar. Darine avskura mi eri mihar. Kote kontak ngerita. Haji be fahum ban tittani ko ngeri ais baga ka. Bala tittani kote debar beruge. Kalefene. Miafene barabara. Mihirinu. Miharo Clinton kunganam me gannani. Huawei P30 Pro. Zoom up to 50x. Danita, it's a kangen and dan. Nehenta, ani kakocha bakahoy. Mahmoudang emme miro, it's nodeless. Baby, kocha tikakkani. Guess what? All of them are favorite. Airways Miharways Emminge Makbul with noodles. Market ko distribute kurani Daisy. Tarabando. Ifuru. Can. Kudu. Hanimado. Kaddo. Timara foshe. Kuda hudu. Padaddo. Nelkontane? Womula. ಕೌಮಿ ಹಿದುಮತುಗ ಮೋಲ್ಡಿವಿಯನ್ಗೆ ದತುರುತ ರಾಜ್ಯಗೆ ಎಕಿ ಮಂಜಿಲ್ ತಕ खबर बलंती बे में फरायत का जसफार मरहबा दना में हिसाब तफसील में बयालनी फेनक कॉर्पोरेशन के बेल तक फैसा नुदका हरमग सबन नून माफर काउंसिल के इदारा करंट खंडाल माकुलिगे काउंसिल के खिदमत दिनु हुट्टाले खबरों के तफसील काउंसिल निरफवा देनेमुग वनी काउंसिल के बेलमुग दशुगावा बाय तंतनुगे करंट बेलतोगे तेरे दिहास विहिबन हरम फेशके फैसा नुदक्की हुरी बेलतोगे सबुं फेनक माफर ब्रांच वनी माफर काउंसिल प्री स्कूल फुटसल दंड हिमने गुता करंट के खिदमत खंडाल फकमा बेलतक दक्कंजे फैसा होदमा फिनेंस मिनिस्ट्री अदी LGA तकुरार को देने फवानी कमबे काउंसिल निरफवा बयान का पुणे ए काउंसिल ने बेलतक फैसा नुदक्की हुरी कोविड के हाल ता गुलिगे काउंसिल के बजट के बय फिनेंस मिनिस्ट्री हिफेट मा गुलिगे कमा ए काउंसिल तरपुने काउंसिल इदाराया प्रे स्कूल फुटसल दंड फैसा नुदक्के एविस बिले नेकमशा पेंडिन बेलतोगे गुतका खिमिननी बांतर अदी मगुबति तक मिसके तोगे बेलतक कमा बेलतक दक्कंजे बिल्ता दक्का करंट के मसला हल कुरम के मासे के मिहार व स्कोरम के दाकमा काउंसिल फाहा को फावे फैसा के मसला हल कुरवे करंट के खिदमत दिनु काउंसिल के खिदमत तदीम फशान कमशा इमरजेंसी कमे दिमा विजनमा काउंसिल के रईस मोहम्मद अदनान गुलबु मबस काउंसिल बनी इतिफा फुलुंग के मुअस्ससा हिंगानी होम मिनिस्ट्री के दशुकमा रईस सफी हूं नफी
ರೈಸ್ ಫಿ ಹುಂಬುನಿ ದೆಹಾಸ್ ಅವ್ವನಾಹರು ಅಮಲು ಕುರಂ ಫೆಶಿ ಆ ಕಾನೂನ ಸಾಸಿಯಾಯಕು ಫುದುಹುಂಗೆ ಕಾನೂನುಗೆ ದಶುಂ ಉಫದ್ದವಾ ಮಿನಿಸ್ಟ್ರಿ ಆಫ್ ಹೋಮ್ ಅಫೇರ್ಸ್ ಗೆ ದಶುಂ ಹಿಂಗ ಮುಂದಾಗತಂ ಹಮಜಸ್ಸಾಫವಾ ಮಾಲ್ಡೀವ್ಸ್ ಪೊಲೀಸ್ ಸರ್ವಿಸ್ ಅಕಿ ಮೀದಿಯಾಹರು ಅಮಲು ಕುರಂ ಫೆಶಿ ದಿವೆಹಿ ಫುದುಹುಂಗೆ ಹಿದುಮತ್ಗೆ ಕಾನೂನುಗೆ ದಶುಂ ಉಫೆದಿಫವಾ ದಿವೆಹಿ ಫುದುಹುಂಗೆ ಹಿದುಮೆಕ್ಕಮಂ ಎ ಕಾನೂನುಗ ಬಯಾನ್ ಕುರಾಕಮ ಅದಿ ಮೀದಿಯಾಹರು ಅಮಲು ಕುರಂ ಫೆಶಿ ದಿವೆಹಿ ಫುದುಹುಂಗೆ ಹಿದುಮತ್ಗೆ ಕಾನೂನುಗೆ ದಶುಂ ಉಫೆದಿಫವಾ ದಿವೆಹಿ ಫುದುಹುಂಗೆ ಹಿದುಮತ ಜಿಮ್ಮಾವಾಣೆ ವಜೀರಕಿ ಮಿನಿಸ್ಟರ್ ಆಫ್ ಹೋಮ್ ಅಫೇರ್ಸ್ ಕಮ ಮೀದಿಯಾ ಮಾರ್ಚ್ ಮಹುಗೆ 27 ವನ ದುವಹು ರೈಸು ಜುಮ್ಹೂರಿಯಾ ಕಂಡಾಳು ವಾಫವಾ ಕಮ ಫುದುಹುಂಗೆ ಹಿದುಮೆತ್ ದಿನುಮುಗೆ ಎಮ್ಮೆಹಾ ಕಂಕಮ್ಗೆ ಜಿಮ್ಮಾ ಉಫುಲಾ ಅದಿ ಫುದುಹುಂಗೆ ಹಿದುಮೆಂ ಹಿಂಗ ಮುಂದಾಣಿ ಫುದುಹುಂಗೆ ಕಾನೂನ ಎಗ್ಗುವಾ ಗುತುಗೆ ಮತಿಂಕಂ ಕಶವರು ಕುರುಮಟ್ಟಕ ವಜೀರುಗೆ ಹೈಸಿಯತುಂ ಅದಾ ಕುರಂಜೆಹೆ ಮಸ್ಸೂಲಿಯತ್ತಂ ಅದಾ ಕುರುಮ ಬೇಣುವಾ ಎಮ್ಮೆಹಾ ಇಂತಿಜಾಮ್ ಹಮಜಸ್ಸಾಫವಾ ಕಮವಸ್ ಬುಣಫವೆ ರೈಸ್ ಆಫ್ ಯು ಮಿದಿಯಾ ಅಂಗಾರದು ಇಮ್ರಾನ್ ಫೊಣು ವಿಸಿಟಿಯೆಗ ಬುಣಫವಾ ಗೊತುಂ ಫುದುಹುಂಗೆ ಆ ಕಾನೂನುಗ ದಿವೆಹಿ ಫುದುಹುಂಗೆ ಹಿದ್ಮತಕಿ ವಕಿ ಮಿನಿಸ್ಟ್ರಿಗೆ ದಶುಂ ಹಿಂಗುಮ ಕಂಡಾಳಾಫವಾ ಮೊಸ್ಸಸಾಯನ್ ನೂಂಕಮ ಎಹೆಂಕಮ ಮಿನಿಸ್ಟ್ರಿ ಆಫ್ ಹೋಮ್ ಅಫೇರ್ಸ್ ಗೆ ದಶುಂ ಮಾಲ್ಡೀವ್ಸ್ ಪೊಲೀಸ್ ಸರ್ವಿಸ್ ಹಿಂಗ ಮುಂದಾಗೊತಂ ಹಮಜಸ್ಸಾಫೋಯಿಂ ಗೊತುಂ ನಿಮುಮಕ ಗೆಣಸ್ಫವಾ ಕಮವಸ್ ಎಸಿಟಿಗ ಬುಣಫವೆ ಫುದುಹುಂಗೆ ಮುಅಸ್ಸಸಾ ಹೋಮ್ ಮಿನಿಸ್ಟ್ರಿಗೆ ದಶುಂ ವಕಿ ಕೊಫ್ಫವಾ ಕಂ ಎಂಗಿ ಸಿಟಿ ಲೀಕ್ ವೆಫವಣಿಕಂ ಹೋಮ್ ಮಿನಿಸ್ಟರ್ ಇಮ್ರಾನ್ ಕುರವಿ ಟ್ವೀಟ್ ಎಕ್ಕ ವಿದಾಳುವಿ ಕಂದತ ರಂಗಳು ಕುರ ಮಸೆಕೆ ಕುರಾಯರು ಗೊಂಚೆ ಹುಂದಕ ಕುರಿಮತಿ ವಾಣಿಕಮಶಾ ಈ ತಬಿ ಕಮೆಕ್ಕಮ ನಮ್ಮ ವೆಸ್ ಬೈ ನೂಸ್ತಕ ಮೌಲುಮತ್ ತೆವಮುಂ ಬಂಡಾರ ನಾಯಬು ರಿಫತ್ ವಿದಾಳುವಿ ಫುದುಹುಂ ಅದಿವೆಸ್ ಜವಾಬ್ದಾರಿ ವಾಣಿ ಹೋಮ್ ಮಿನಿಸ್ಟರ್ ಅಕ್ಕಮ ಏನ ವಿದಾಳುವಿ ಸಲಾಮತಿ ಹಿದ್ಮತ್ತಂ ಹಿಂಗನ್ ಜೆಹೆನಿ ವಜೀರೆಗೆ ಬೇಲುಮುಗೆ ದಶುಂ ಕಮ ಕಾನೂನ ಸಾಸಿಗ ಸತೇಕ 40 ವನ ಮಾದ್ದ ಅದಿ 240 දෙවන මාතාග ಸಾಫ್ ಕೊಬ್ಬುನಾಕಮ ಇತುರ ವಿದಾಳುವಿ ವಜೀರುಗೆ ಜಿಮ್ಮಾಯ ಮಸೂಲಿಯತ್ತ ಫುದುಹುಂಗೆ ಹಿದುಮತ್ಗೆ ಕಾನೂನುಗ ಎಬ ಒನ್ನಕಮಶಾ ಅದಿವೆಸ್ ಫುದುಹುನ್ನ ಕುಳೆ ಕಂಕಮುಗ ರೈಸು ಜುಮ್ಹೂರಿಯಾಶಾ ರೈತುಂಗೆ ಮಜ್ಲಿಹ ಜವಾಬ್ದಾರಿ ವಾಣಿ ಹೋಮ್ ಮಿನಿಸ್ಟರ್ ಕಮ ಕಂಡು ಉಳಂತೋಕೆ ಹುಣ್ಣಂಜೆ ಸಲಾಮತಿ ಆಲತಂ ಹಮನುವಾನಮ ಎವಳಂದೆ ಸೀವಾದಿನಸ್ ಬಾತಿಲ್ ಕುರಾನಿಕಮ ಟ್ರಾನ್ಸ್ಪೋರ್ಟ್ ಅಥಾರಿಟಿ ಪುಣಫಿ ಟ್ರಾನ್ಸ್ಪೋರ್ಟ್ ಅಥಾರಿಟಿ ಅಂಗಾರ್ದು ನೆರುಣಿ ಇವ್ಲಾನಿಕ ಬುಣಿ ದಿವಿ ರಾಜ್ಯಗೆ ಕಂಡುಗೆ ಸರಹದ್ದುಗ ದತುರುಕುರ ಅಳಂದ ಫಾರುಗೆ ಸಲಾಮತ ಅಭಿಹೆ ಕವಾದುಗ ವಾಕಂತತ್ತ 16 ಜನವರಿ ದಿಹಾಸ್ ಎಕಾವ್ಯುಗೆ ಕುರಿ ಫುರಿಹಮ ಕುರುಮ ಅಂಗ ಇವ್ಲಾನ ಕುರಾಕಮ ಅದೇ ಮುದ್ದತುಗೆ ತೆರೆಗ ಗವಾದುಗವ ಕಂಕಂ ಫುರಿಹಮನುವ ಅಳಂತೋಗೆ ಸೀವಾದಿನಸ್ ಸರ್ಟಿಫಿಕೇಟ್ ಬಾತಿಲ್ ಕುರಾನಿಕಮ ವಿಸ್ಬುಣಫೆ ಎಗೊತ್ತು ಉಳಂದೆಗ ಉಣ್ಣಂಜಿಹೆ ಆಯಿಲ್ ಪೊಲ್ಯೂಷನ್ ಅಂಡ್ ಪ್ರಿವೆನ್ಷನ್ ಸರ್ಟಿಫಿಕೇಟ್ ಹೆದುಂ ನುರಕಾತಿರೆ ಮುದಲ ಫಸಿಹೆಂ ಅಲಿಫಾಂ ಹಿಫಾ ಮುದಾ ಫುಲುಮಾ ಬೆಹೆ ಸರ್ಟಿಫಿಕೇಟ್ ಸುವೇಜ್ ಸರ್ಟಿಫಿಕೇಟ್ ಉಳಂದ ಫಾರುಗೆ ಮರಾಮಾತು ಕುರುಮ ಎಹೆಲು ಮಫಹು ದೂಕುರ ಲಿಯು ಹಿಮಿನೆ ಅದಿ ಕೆಪ್ಟನುನ್ನ ಫಳವೆರಿಂಗ್ ಅದಿ ಮೆರಿನ್ ಮೆಕ್ಯಾನಿಕುಂಗೆ ಅತುಂ ಮಾಲ್ಡೀವ್ಸ್ ಟ್ರಾನ್ಸ್ಪೋರ್ಟ್ ಅಥಾರಿಟಿ ಕಬೂಲ್ ಕುರ ಲೈಸೆನ್ಸ್ ಅದಿ ಸನದು ತಂ ಒಣ್ಣಂಜಿ ಹಿನಕಮ ಪುಣೆಫ್ವೆ ಉಳಂತವಕ ಬಯಂಟ್ ಆಪರೇಟರ್ಸ್ ವೆಸಲ್ ಟ್ರೇಕಿನ್ ಡಿವೈಸ್ ಹರಕುರಂ ಜಿಹೇರು ಉಳಂದುಗೆ ಮೇನ್ ಮಾಫ್ ಕರ್ವಾ ಉಳಂದುಗೆ ಮ್ಯಾನುಫ್ಯಾಕ್ಚರ್ ಎಂಗಿಂಗ್ ಒಣ್ಣಂಜಿ ಹಿನಕಮ ಕೆಪ್ಟನ ಫಳವೆರಿಂಗೆ ಮೆಡಿಕಲ್ ಅದಿ ವಜೀಫಾಗೆ ಎಬ್ಬಸು ಹುಷಾಳಂ ಜಿಹಿನ ಕಮವೆಸ್ ಪುಣೆಫ್ವೆ ಅದಿ ಮುಅಸ್ಸಲಾತಿ ಆಲೆತಂ ಹುಣ್ಣಂ ಜಿಹಿನ ಕಮವೆಸ್ವನಿ ಫಾಹಾ ಕುಫ ಏಗೆ ತುರುಂ ಗವಾದುಗ ಅಂಗಾಫ್ವಾ ಮಿಂಗಂಡುತಕ ಎಗುತ ಲೈಫ್ ಜಾಕೆಟ್ ಅದಿ ಲೈಫ್ ಬಾಯ್ ಹುಣ್ಣಂ ಜಿಹಿನ ಕಮವೆಸ್ ಪುಣೆಫ್ವೆ ಮೀಗೆ ಕುರಿಂವೆಸ್ ಟ್ರಾನ್ಸ್ಪೋರ್ಟ್ ಅಥಾರಿಟಿ ಕಣಮತಿ ಹಾಯಿಸತಂ ಹಿಂಗ ದವಸರು ಮಿಹಿಂ ಗವಾಯತಂ ಹರಕಶ್ಕೊಂ ಇವ್ಲಾನ ಕುರೆ ನಮಸ್ ಏಕಂಕಂ ಅಮಲ್ ಕುರೇತು ಮೋನಿಟೈ ಕುರೆ ಕುಡೆರಕೊಳಗೆ ತೆರೆಗ ಬಿಸ್ನೆಸ್ ಹಬರ್ತಕ ಯಾಕೋ ಪತ್ಲ ಕೊಲ್ಲಣ
බඳවා සකි ආද බෑවර කෙති ගෙන්දනි මියවර මාගින කොක්කොස් නෙරුණු කීවෙන හුට්ටුවි පිකපකා රුවද මිනුන්තෝ පිකපක වෙස් ನೇರುವಿಯ ಮಾಗಿನೆಯೋ ಕಿಯಾಫ ತಿ ಕೋಚೆತ್ತ ಗೆಂದನೆ ದೊಂಕಲು ಮೆಕ್ಸ್ಕೊಮ್ಗೆ ಫಿಹಾರೆ ಹುಳುವಾಫಿಯ ಮಿಯೊತ್ತ ಫರೀದಿ ಮೌಗ ಹುವಾಯ್ ಫೋನ್ ಡೆಲ್ ಲ್ಯಾಪ್ಟಾಪ್ ಡೆಸ್ಕ್ಟಾಪ್ ಸಂಟೋಪ ನಂಗ್ ಹುಸ್ಕೊಂ ಎಹರಿ ಏಕಿ ಫಾಡು ಫಾಡುಗೆ ಎಸೆಸರೀಸ್ ಮಿರೆಮಿ ತುತ್ತುನಾಗೆ ಬಾತುಡೆ ಹುರಿಹಾ ಎಚ್ಚೆಂ ಹಮಕೊಲ್ಲಾಗೆ ಮಿದನಿ ಮಿಹಾರೋಸ್ ಮಶಕ ನುದೆವೆಯೋ ಏನ ಬೇಣುವಾ ವರಕ ಎಹೆಂವೀಮ ಸಾಬಸ್ ಕದ್ದೆ ಏನ ವರ ಗೆಜಟುವಾಣೆ ಮೆಕ್ಸ್ಕೊಂ ಸೋಸಂ ಮಗು ಆದಿ ಫರೀದಿ ಮಗು Turn up the heat, gotta move a little feet. Call up the search and pull up the feet. Take a seat and count 1 to 3. Take a seat and count 1 to 3. بفارق دارن فاها كل في خبر تبلنت بمها فراتك مرحبا دنوا मेदुरमती के बोडते मजल्लातों के मीडिया टीम में विजिट मोल्डर्स के दावत का राज्य अत्वजे मेदतुरु कुरिया दानी अक्टूबर फनरंग विहिवन दुह के नियला मेदतुरु का राज्य ऐसवानी मेदुरमती के आमुं के मेदुगा मकबूल न्यूज़ मजल्ला तक कमवा ट्रेवल एंड टूरिज्म न्यूज़ TTN अल प्रेस अल बयान आदि ट्रेवल ट्रेडर्स इंटरनेशनल के लियोन तेरिना एडिटरों हिमेने टीमें मी ऑनलाइन प्रिंट आदि डिजिटल सोशल मीडिया लियोन तका आदवता शायकुरा मजल्ला तके मजल्ला तके कोम में दोहा को हफ्ता को महाकु नुवता कोम में महाकुं एम्महुवेस लियोन तका आदवता नेरे मजल्ला तक मजल्लातों के दतुरुका बैरवा मीडिया टीम तीमंग हमजेफवनी हुरवल आइलैंड रिसोर्ट एंड स्पा काई मोल्डेस आदि द वेस्टर्न मोल्डेस मिरियंदु रिसोर्टुगा मिटीम स्पा बोटा स्पोर्ट्स स्नोक्लिन फद राज्य के रिसोर्ट तक लिबे तफात खिदमत तजुर्बा कुराने अदि रिसोर्ट के एक रेस्टोरेंट तक लिबे हुन्न तफात केउन तजुर्बा कुराने कम बनी फाहकफा मेदतुर फहु हतर मसवंदिंग मीन कोमे मजल्लायगा राज्य बेहेगुतुंग तिमवरकं आर्टिकल शाय कुराने मे आर्टिकल त मेदुरमती के मती फंतीग आदि बजट फतुरवेरिना हमेया फोर कुराने कम वेस पुणेफवे आदि मीगे सबुंग मे मार्केटुगा दतुर फतुर कुर्मा शौगुरवा फरायतोगे मेदुगा राज्य की चुट्टी हेद कुर्मंग एम्मे रक्कातिर मंजिल गगुतुगा इस्तिहारकों राज्यन लिबेंग हुन्न तफातु तजुर्बात प्रमोट कुरेवेने मेदतुरकी मेदुरमती के मार्केटुगा राज्य के मकबूल का देमहेटुमा विजिट मोल्डेस गेंगुले स्ट्रेटजी के दशुंग हिंगे हरकातिंग मे मार्केटुगा राज्य प्रमोट कुरमे गोतुंग विजिट मोल्डेस मिहर मिहातन बनी फेम ट्रिप तका वेबिनार आदि रोड शो तबिस इंतजाम कफ आदि मार्केटुगा हरकातिरवा फतुरकमा गुळुंहुरी एकी फरायतका सोशल मीडिया या डिजिटल आदि एहनिहे मार्केटिंग कैंपेन तबिस हिंगाफवे मेहर कुरियंग तागावेस मेदुरमती के मार्केटंग हासको गिन हरकत के हिंगम बनी निमाफ बेफारिग दारन फाहा कुलन में खबर आए को मिगडी के खबर निमाला फकेलाना अलगोंडा को खबर बेलम का तेहेद कुलत कोला शुको दनवंग बेफरने सर बाजर उफाविर दुहा कंगदिंग अस्सलाम वालेकुम।